ዲባ ትወለድኩ፣ እክለ እንዴ እበልዕ ወማይ አሰቲ ዐቤኩ፣ ታፈትሐኩ ዕንኪ። ምዴርየት ግንዳዕ ሐቴ ምን ምዴርያት አቅሊም ቅብለት በሐር ቀያሕ ዲብ ገብእ መካሪተ ስትራቴጂይት ምዴርየት ተ። እለ ገበይ አስመረ ወባጽዕ ለተሐልፍ እበ ምዴርየት እብ ገበይ ባቡር ጀራዲን እበ ለትትረክቦ ክልኦት ሒን ምስል ከበሰ ወቀላቅል ክል ዶለቴኒ ከዱረት ለኢትትፈንተየ ምዴርየት ተ። እምበል እሊ፣ ክም ከረ ፍሸይ ምራራ ወደንጎሎ ለሀላ ዲዐ ቀተሪት ምስል እለ ምዴርየት ሰበት ቶም፣ ቤጽሐት ለልስሕብ ወለለዐጅብ ዕቅረት ርዝቅ ጠቢዐት ተ እግል ኒበል እንቀድር። እላ ምዴርየት እላ ጥልያን ዶልማ አተ ዲብለ ዐድና ስተስዮን ወደ ዲብለ ግንዳዕ ምስል አህምየታ። ወጥልያን ፍዕለን ጀራዲን ወደው ዲባ ምስል አህምየታ። እለ ምዴርየት ብስፈ ዓማ ለሙጅተማዕ ለሐዳረቱ ምስል ስተስዮን ፈሮቤት እምብላ ምስላ ያኒ ተጠውራት ናዩ ምስሉ ገይስ። እለ ምዴርየት እለ ብስፈ ዓማ ምን ፍሸይ ምራረ እንደ ጸበጥከ እስክ ማይ ሓባር እሊ ኩሉ ክስበ ዝራዕያ ወእርድ ያኒ መናስብ እብ ጀው ምን ገብእ እለ ዘርአከ እቱ ለበቅል ለእለ ሸተልከ እቱ ለለበቅል ቱ። መዲነት ግንዳዕ ያኒ ጃርዲን ተ ምግብ ሐዲቀት ተ ዲብ ምግብ ክሪት ተ። ምግብ አስመረ ወባጽዕ፣ ምግብ ሳሕል ወደንከል። ጠቢዐተ ለመዲነት እለ መዲነት ጀራዲን እብ ኩሉ አንዋዑ ወአሽካሉ፣ አድብር ለሐወጠያ እብ ሸማሉ፣ ውልዋል ከበሰ ለብዲቡ ውልዋል ቀላቅል፣ ብሩዝ ሸማላ፣ አድብር ለከለለያ፣ ደብር ገሓያት ቁባላ፣ ስታር ግለ ስዋራ፣ እንጃራ ሶሚት እበ አስራራ፣ ግንዳዕ ይርኤኩም ተምሳሌ። ግለ ዝላም ሰናት ምስል አውለ ቀላቅል፣ አርዳት ድሕርታ ግንዳዕ ወለ ዘርአት ተባቅል፣ አራንሺ ዘይቱን መንደሪ። ምዴርየት ግንዳዕ ምን መደት እስትዕማር ጥልያን እስክ ምስተዕመረት አቶብያ ቀርዶም ምን ኤረትርያ ልትነቀል ዲብ ረአሰ ለገብአ ጀራይም እሊ ወእሊት እንዴ ቤልከ እግል ትሽርሖ ሰኒ ወአማን ክቡድ ቱ። እት ሐርብ ካቲመ ጀብሀት ግንዳዕ ሐቴ ምነ ዔጻት አባይ ለሰብረት ጀብሀት እት ገብእ ዲብ ከርስ እለ ምዴርየት ሰበት ህሌት እት ታሪክ ኤረትርያ አካነተ ዐባይ ተ። أي واحد እበ ሒለቱ ለገብአ ሳህም። ኦሮት እብ ንዋዩ፣ ኦሮት እብ አዳሙ፣ ኦሮት እብ ለሀበቱ፣ ኦሮት እብ ማሉ ከማን። እሊ ምን ረአይ ለመስተዕመራት ዲባ ወቅት ለሀ ምን ሙደት ሀይለስላሴ ዝያደት ለትጠወረት ዲቡ ሰውረት ወአትርኤት ዲቡ፣ ዲብ ስቲናት እሊ ለገብእ ለዐለ እግል ልትረስዑ አው እግል ልህረቡ አው እሊ መራረት ረአው ምን ገብእ ሸዕብ ኤረትርያ ለሓር ንዳል ለአካርሞ ምንነ ወግረ ሓር ለአቀብሎ ከእዴክ ዲብ እዴነ ገብኡ እንዴ ቤለው፣ ዲብ እሊ ደገጊት ለዐለ ግና ዲብ 67 ምን ኳትሐት ዲብ ቀላቅል ምን ዓይለት ዲብ ግሞት ዲብ ዐዙዝ ወለአክሪ ወሸባዕ እሊ ኩሉ እንዴ አልማመ ተሐደው እቡ ዐለጡል ነድ ለሀላ ዐፍሽ ለገብአት ትግባእ ቤት አርወሐት አዳም እበ ኢከስስ ዲብ እሊ ለትማተው ዑዳም ኢኮኒ። እለ ኮሎንያታት እብ ለሐልፍ ለዐላ ልትሀደም እንደ ሀላ፣ እስተስዮን ለበዋቢር፣ ያኒ ሰውረት ተዓውት እብ ለዐለት፣ ከረ ሕሴናይ ዲብ እሊ ለሐልፈ ተእሪክ ፈረብየት አልቃም እንደ ወደው ልተለው እቱ ለዐለው ለክጡጥ ናይ ስከት ሐዲድ ዶር ናይ እሊ ሙጅተማዕ ውቁል ሰበት ዐላት። እሊ ሙጅተማዕ እሊ አዜ ፊ ልአኪር እትሊ ናይ ሐቆ ተማኒናት ሐቆ ባጽዕ ጸበጠት ጀብሀ አማምየ እንደ ገአ ቅድመ ግንባር እሊ ኩሉ ያኒ ምን ገሓያት እንደ ጸበጥከ ዲብ ሰሊተ ባንኪ ክእቡ እሊ ምልዓል ፍረስ ሰገ እለ ሐመልማል ብለ እንደ አባልከ አስክ ያኒ ረአስ ጭቃል ሀላ እሊ ኩሉ አማክን ጀብሀ ቅድመ ግንባር እንደ ገብአ ወጀብሀ አማምየ እንደ ገብአ ያኒ ሰውረትና ድድ እስትዕማር ምስል ተሕሪር ናይ ባጽዕ ሰድ ለወዴ ዲቡ ቱ። እሊ ሸዐብ እሊ እትሊ ሒን እሊ እተ ዳክላ አማክኑ ሰብር እንደ ወዳ እግል ጄሹ እግል ሰውረቱ ማዕሉማት ህይብ እቱ ለዐለ አውቃት ቱ። ለሞተ አስተሸደ ልብል ከቀቡረ ዐለው፣ ዋላመ ዐለ ንዳሉ ዲብ ዳክል ሐብሬ ህይብ ወያኒ እስትዕማር በዴ ዐለ። ከሸዐብ እሊ፣ ሸዐብ ምዴርየት ግንዳዕ ከም ኩሎም ኤረትርዪን ዓመ፣ ካሰተን ለመንጠቀት እለ የኒ መንጠቀት ሰሙድ ወተሐዲ ተጊበ ለቀድር። ማለ ቅሩብ ሸሃደት ደብር ሐመልማል፣ ደብር ሐመልማል ምፍታሕ ናይ ሕርየት ዲብ ግንዳዕ። ሐመልማል ምን ሰበረ ሸዕብያ አስመረ አቴት። እሊ ግንባር ዐቢ ግንባር እሊ ሙፍታሕ ለዐለ ወዔጻት ለዐለ ወወጅህ ለዐለ እግል አባይ ለአብጠረ ባጽዕ እንዴ ሐዜ ግንባር ግንዳዕ ቱ ዔጻት ግንዳዕ ተ። ግንዳዕ የኒ ዔጻት እግል ሰውረታ ወዔጻት እግል ደውለታ ተ። ክብሲዲ ኣብ ቅብላት ሐዲሽ ዓዲ ላልዓሉ ተባልቆ ዓደውሐ ወዲ ግረ ሕርየት ኩሉ ድዋራት ኤረትርያ ለትፈናተ መአሰሳት ከደማት እጅትማዕየት እንዴ ሸቀ እግሉ፣ እግል ሸዐብ ከደማት እጅትማዕየት ለህይብ ህለ። ኩሉ ለለአትሐዜ ወታምም ቱ ምንመ ይእምብል፣ አሳስያይ ከደማት ውጁድ ሰበት ሀላ፣ ሸዐብ መትነፋዕ እሊ ከደማት እሊ ጋብእ ህለ። ነፍሲ ወከፍ ጽላት ወይ ከኣ ሚኒስትሪ ዝውክል ልዕሊ 21 ኣካላት። እትለ ምዴርየት እግል እሊ ሸዐብ እሊ ክድመት ለለህይባ ዝያድ 21 ናይ ሕኩመት አፍረዓት ውዛራት ወመአሰሳት ህለያ። መንግስታዊ ጨናፍራትን ይርከቦ። وما كان فيها أي كذلك من مثلا من مصالح العامة ለትከድም ከግለ ሙጅተማዕ ለትከድማ ዐለት ብዙሕ ክትበል ኢትቀድርኒ። ለአኑ ዲብ ከህረበት ምን ገብእ መሕዱድ ዐለ፣ ዲብ ማይ ምን ገብእ መሕዱድ ዐለ፣ ዲብ እሙር ከሲረ ጅደን ብዝሕት ዲበ መዕናሃ ሕድት ዐለት ለከደማት ለዲብለ መዲነት ለዐለ። ላኪን ባዕደ አተሕሪር ጠብዓን ተቀየረ ልወድዕ ካምል። Nassama cudhicinanko addinina cazaabko, addinina jahannabko, jannallee wcetiya higina. Nekka alxamdulillaahi rabbil caalamiin. Noo maxte. Noo maxte, zirab hinam noo maxte. Yo, alxamdulillah. በዲር እት ዐዛብ ወክርበት ዐልነ። እግል ኒጊስ ወንብጸሕ ኢኮን፣ ምን አብያትነ እግል ንፍገር ስዱድ ዐለ። አልሐምዱሊላህ ዮም እተ እግለ ፈቴነ እንበጽሕ ሀሌነ። ንኡሽ ወዐቢ ኩሉ እግል ተዕሊም መድረሰት ገይሰ ሀለ። ሰላም ወመስኩበት ፈድል ውላድነ ረከብነ። አልሐምዱሊላህ እት ረህየት ሀሌነ። Safriitaaddo, safriite xayaado, safriite salaam wayiti. Salaam geetihi, wala akkinanam, wala safriitemi. Ishi baadholle dirricto saritemi. Addim, addim yakke. Raaxahnani akkadhaxanna. Raaxahnani, alxamdulillaahi rabbil caalamiin. እት መጃል ተዕሊም ገብእ ለሀለ ጅህድ ወክድመት እብ ደረጀት ወመትመዳድ ምን እንርኤ ለለትሐመድ ክድመት ትትረከብ ህሌት እግል ኒበል እንቀድር። ለበዝሐ ስካን እለ ምዴርየት እት ከርስ መዲነት ወምነ መዲነት ለኢረይም ድዋራት ሰበት ህለው እት ተዕሊም ለትትሐመድ መሻረከት ህሌት። ምን መትመዳድ ወደረጀት ሰበት ተዐደው ድራሰት እብ ጅንስ ወእብ በቃዐት እግል ትትአከድ ክምሰሌመ መሻረከት አንሳት እት ውቁል ተዕሊም ወእብ ፍንቱይ ካልአይት ደረጀት እግል ትትመርዴ ጅህድ ገብእ ህላ። ልዕሊ 50 ኣብያተ ትምህርቲ ካብ መባእታ ክሳብ ካልኣይ ደረጃ ክሓቁፍ እንከሎ፣ ኣብ ኩለን ምምሕዳር ንኡስ ዞባ ዝርከባ ምምሕዳር ከባቢታት ወይ ዓድታት። ዝያድ 50 መዳርስ ምን መአንብተይት እስክ ካልአይት ደረጀት ህላ። እትለ ምዴርየት እት ኩለን ደዋዬሕ መድረሰት ለይአለቡ ደዋዬሕ ይህላ። ዝያድ 12,000 ደረሳይ ደርሶ ህለው። ተዕሊም እት መደት እስትዕማር ወግረ ሕርየት ዶል እንርእዩ፣ ዝያድ 80 ምን ምእት ተጠውር እምጹእ ሀላ። ግዜ መግዛእቲ ዝነበረ፣ ሕጂ ድሕሪ መግዛእቲ ኣብ ናጽነት ክንርእዮ እንከለና፣ 80 ሚእታዊት ምዕባለ ኣምጺኡ ኣሎ። ኣብ ደሓን ደረጃ ናይ ምዕባለ ትምህርቲ ይርከብ ማለት እዩ። ብቤት ትምህርቲ እውን ቀደም ክሳዕ ሻሙናይ ነይሩ፣ ሎሚ ክሳብ 11 ክፍሊ ወዲኡ ንሳዋ ዝብገሰሉ፣ ማለት ትምህርቲ ዝውድኣሉ ደረጃ እሞ ኣብ ዝተፈላለየ ብዲር ተዕሊም ምን ሳምናይ ፈስል ለሐልፍ ይዐለ፣ አዜ አስክ 11 ፈስል ዱሉይ ሀላ። ብዲር ሐቴ ለዐለት ካልአይት ደረጀት ዮም እት ኩሉ ምዱድ ህላ። ምን ረውደት አስክ ካልአይት ደረጀት እት ኩሉ ባጽሕ ሀላ። ናይ ማሌ ወናይ ዮም ጀፈር ሕድ ኢቀርብ። ናይ ዮም እሙር ቱ፣ እት ሕርየት ህሌና፣ ማሌ ላኪን እስትዕማር ቱ። ነቲ ዓዲ እውን ከም ዘመሓይሾ ርጉጽ እዩ። እቲ ናይ ቀደም ግን ሓሊፍካ ምኻድ ዝተወሰነ ጠቕሞም ዝብገሱ ጸላእቲ ስለ ዝነበሩ፣ ዘለዎ ከተማ ሎምን ሽዑን ዝነበረ ሰማይን ምድርን እዩ። ዘጋጥም ኣይኮነን። ሕክምና ኣላ ዲነኒለ፣ ሕክምና ኣላ ዲነኒለ፣ ማሻላህ ትምህርቲ። አልሐምዱሊላህ፣ ኩሉ ሀለ እግልነ። ሕክምነ ልግበእ ወተዕሊም ኩሉ እት አፌትነ ትወጀደ እግልነ። ኩሉ ረኸ ገብአ። ማለ ተዕሊም ረክበ ለይዐለየ አዋልድ አንሳት ዮም ምን እብትዳእየት አስክ ካልአይት ደረጀት ደርሰ ህለያ። እለ ንዕመት መን ረክበ? መደወይንን እነ ዕንደ መድነን አደወይንን መኑ። ኮሮስ ቢሮ ጓሬ አርድ ዓጋሞ ዓይ ሰፍለልና ካልእ ፈሊ። እትለ ምዴርየት ዲብ መጃል ዓፍየት እብ ዓመት ዲብ ለልዐደ አምራድ እብ ፍንቱይ ለገብእ አትፋዝዖት ወደርስ ዲብ ነቃስ ናይለ ሕማም ፍገሪት ሰኔት ትትረከብ ምን ህሌት። ዝያድ 70 ምን ምእት ምን ዐመሲ ናይለ ምዴርየት ዲብ ሕክምና ልትፈረጀ ህለያ። ሕማም ምላርየት ህዬ እት ለደህረት ደረጀት ክሩይ ህላ። ዝያድ 100 ዐራት ወምልዐል 80 ሰብ መቅደረት ለሀላ እግለ ናይ አቅሊም ቅብለት በሐር ቀያሕ እስብዳልየት መርከዝየት ቀደም እለ ለኢዐለ ከደማት ቀድም ሰበት ህሌት፣ ለምዴርየት ዲብ መጃል ዓፍየት ምን አፌታ ራውየት ህሌት። ኣብዚ ንኡስ ዞባ እዚ ሓደ ዓቢ መወከሲ ሆስፒታል ኣሎ። እዚ ዓቢ መወከሲ ሆስፒታል እዚ ካብ ኩለን ዞባታት ዝመጹ ህዝቢ ዝግልገለሉ፣ ካብ ዞባ ደቡባዊ ቀይሕ ባሕሪ ከይተረፈ፣ ዞባ ሰሜናዊ ቀይሕ ባሕሪ ብምሉኡ። እትላ ምዴርየት ሐተ ዐባይ እስብዳልየት መርከዝየት ህሌት። እላ እስብዳልየት መርከዝየት እግል ኩሉ አቅሊም ክድመት ተህይብ። አስክ ምን አቅሊም ግብለት በሐር ቀያሕ ለመጸው ልትዓለጆ እተ። ብዝሓም ሰብ መቅድረት ደካትራ ወምእምረት ህለው እተ። ናይ ዕንታት፣ ናይ ዐመልያት ውላደት ሰብ መቅድረት ሰበት ህለው እተ። እግል እሊ ድዋር ትከድም። እምበል እሊ ዎሮ ካልእ መርከዝ ዓፍየት ህላ። ሰለስ ዕያዳት ህለያ። እብሊ ዝያድ 80 ምን ምእት ሸዐብ ክድመት ዓፍየት ረክብ ሀላ እግል ኒበል እንቀድር። ነፍሲ ወከፍ ምምሕዳር ከባቢ መደበር ጥዕና የለን እንተበልና፣ እተን ዘለዋ ማእከል ማእከል ተገይረን ዘለዋ መደበራት ጥዕና ዳርጋ ነቲ ህዝቢ 75 ምእታዊት ኣብ ኣከባቢ እቲ ሕክምና ስለ ዘሎ ተገልጋሊ ናይቲ ስታፈ ኣብቲ ትምህርቲ፣ ኣብቲ ናይ ጥዕናዊ መዳይ ዝረአ ማለት እዩ። እትሊ አርያፍ ለናተ ርኤ ከም ገብእ፣ ማሻአላህ፣ ዐላ አነሁ ማ ምን ሪፍን ወኢላ ዐላ አነሁ መአሰሰት ናይ ሕክምና ትረክብ ዲበ። መሰለን፣ እብላ ካን ለምድር ዐሹመ ከሬ ከም ገብእ ዲብ መትከለ ቤት ህሌት እግላ። ተጅመዕ ክልኤ ለጅሀቴን እግለ ጀምዕ። እብለ ዲብ ጋሕቴላ ርኤ ከም ገብእ፣ እብለ ጅሀት ደማስ ርኤ ከም ገብእ፣ እብለ ከዛልክ ጅሀት መዕናሃ ሸባሕ ርኤ ከም ገብእ። ኩሉ መናጥቅ ዐላ አኑ እለ መናጥቅ እለ አስለ ሓግል ዐለ ማ ካነ ለሁ አይ መሰለን ሓጀት ትዘከር ዐለት እግሉ አለቡን ምን ጃንብ ሕክምነ ገንሐነሁ ምን ገብእ። ላኪን ወቅት አልሓድር አልአን ማሻአላህ እንተሸረት። ከዛሊክ ዐለ ምን ጃንብ እሊ ወዐይ ካምል ረክበ ለሸዐብ። አልሐምድልላሂ ረቢል ዓለሚን። ጽርገ እመን እለ ተዴ፣ መኪና እመን እለ ተዴ፣ ሶንዋ አልሐምድልላህ ጽርግያ ገብአ። ማለ እብ እገር ልትገየስ ለዐለ፣ ዮም እብ ዐረባት ልትገየስ ሀላ። ሕክምና ማሽአላህ ሕክምና ካፍየት ብነ። እት ረዪም ወአድብር ለሀለው ሐኪም አጋር ሀለ። ግሼኒ፣ አማመሪ አይከ ኡምልስ አያኒን። ታይም አወሊንከ ካፊት መለመዐይ ነክኒ ኖህ ትለብቲ ተናኪ ሆደ ሕና ኩቤዛ ኖህ ትለብቲ አልሐምዱሊላህ። ማጭቃት ፈራስ ሰጌት እንደሬ ወዳላሚ ንሕራር ዓሸማሉ ግልሕሙም ሳሬ ሰሊተ ባንከው ገሓያት ኮሮስ ቢሮ ግዋሬ። ነዲፍ ማይ ዲብ እለ ምዴርየት ክምሰል ምሽክለት ለኢልጥሬ ከደማት እጅትማዕየት ቱ። ለምዴርየት ክልኤ ከረም ሰበት በ፣ ናይ ከርስ ምን ገብእ ወምልዐል ምድር ማይ ዲብ ኩለን ደዋዬሕ ሸዐብ ካፊ ከደማት ረክብ ሀላ እግል ኒበል እንቀድር። ደማነቱ እግል ትትአከድ ናይ መታብዐት ወናይ አሳናይ ወራታት ሐቆ ገብአ እግሉ ደማን ለቡ ማይ ክምሰል ለህሌ እግላ አኪድ ቱ። ናይ ማይ ኩነታት ምምሕዳር ከባቢ ጋሕቴላይ ግንዳዕን ዝበዝሕ ህዝቢ ብናይ መስመር ናይ ማይ እዩ ዝጥቀም። እቲ ካሊእ ምምሕዳር ከባቢታት ድሪላት ብሶላር ዝተሰነየ ክጥቀም እንከሎ። ሓለት ማይ ለበዝሐ ስካን ግንዳዕ ወጋሕቴላይ እብ መዋሲር ሰቴ። እትለ ብዕድ ደዋዬሕ እብ ጣቀት ጸሓይ ለአሸቅየ መዋሲር እንዴ ገብአያ እግሉ እበን ሰተ ሀላ። ሰለስ ደዋዬሕ ህዬ ሐዲስ ምሽሮዕ ማይ ጋብእ እግለን ሀላ። ነዲፍ ማይ ለኢሰቴ እትለ ረዪም ቀወሺ ለሀላ ምን ኢገብእ፣ ስካን እላ ምዴርየት ማይ ነዲፍ ሰቱ ሀለው እግል ኒበል እንቀድር። ስለ ዝርከብ ደሓን ኩነታት ናይ ጥዕና ኣብ ናይ ጽሬት ናይ ማይ ኣሎ ክንብል ንኽእል ማለት እዩ። ከተማ ጊንዳዕሲ ከም ከተማ ዘይኮነት፣ ዋላ ሓውሲ ገጠር እውን ማለት ሓውሲ ከተማ ተባሂላ ክትጽዋዕ ዘይከኣለሉ። መዲነት ግንዳዕ ክም መዲነት እንዴ ኢትገብእ፣ ክምሰል ሽቢህ መዲነት እግል ትትበህል ትቀድር። ለልትርኤ አብያት ይዐለ እተ። ጽርግያ ንኢሽ ለተሐልፍ እበ ዐለት። ዮም መዲነት እንዴ ዐቤት፣ ዕርድ መስከን እንዴ ተህየባ፣ ለመዲነት ዐቤት ወረሕበት። ሰፊሕ ህዝቢ ከተማ ምዕማር ማለት ከተማ ምዕባይን ምስቱ ዝነበረ ናይ ቀደም ሰማይን ምድርን እዩ። መስናዕ ጽጎሮ ምታር ከብር ሓሊብ ሼኽ ስዒድ ወጋ ድማ ሼኽ ዕማር ኣኽብር ጥልያን ከንሺሉ ኣስተስዮኒ ምዒማን ንትቀደሙ ንትኣኸር ግን ዳዕና ቃብለኪ ኣዚማ። እትለ ምዴርየት ፈርያት እንዲ አስዋቅ ዐድነ ለወጅደ ክምሰል መስነዕ ማርሞ ወብዕድ ለመስለ እግል ስካን ለባካት ሽቅል እግል ልክለቃ ወድያሁ ለህለ ጅህድ ቀሊል ኢኮን። ካሊእ ኣብዚ ንኡስ ዞባ ዓበይቲ ትካላት ኣለዋ። እንዳ ሰገን ኣላ ጽርበት ዕንጨይቲ፣ እንዳ ሕጡብ ኣላ፣ እንዳ ማርሞ፣ ከምኡ ከኣ ማተኔላን። ብዕድ እትለ መዲነት ብዙሕ ሙአሰሳት ህለያ። መአሰሰት ሰገን ህሌት፣ መሳኔዕ ጦብ ህላ፣ መስናዕ ማርሞ ወብዕድ እግል ብናእ ለገብእ መሳኔዕ ብዕድ ተ። እምበል እሊ ናይ አፍራድ ሙአሰሳት ህለያ። እሊ ህዬ ስካን እሊ ባካት ምን ገብእ ወስካን እለ መዲነት በክት ሽቁል ፈቴሕ እግሎም ሀላ። ብሽቕለት ይኹን ብዝኾነ ተጠቃማይ ክኾነሉ ዝኽእል ዕድል ዘለዎ ህዝቢ እዩ። ኣብቲ ከተማ ብመጠኑ ፋብሪካታት ተመስሪቱስ ምጥን ዝበለ። እትለ መዲነት ነአይሽ መሳኔዕ እንዴ ተአሰሰ፣ እግል ሸዐብ እብ ማህየት ወእብ ዮምየት እንዴ ልደፋዕ ከድም ሀላ። እለ እብ ዎሮ እንክር ናዩ ተጠውር መዲነቱ ወእበ ካልእ እንክር ህዬ ዒን እተይ ጋብእ እግሉ ሀላ። ማሌ ወዮም ኢልትራከባ። ዮም እትላ አስክ እስብዳልየት መርከዝየት እንዴ ትበኔት ክድመት ተህይብ ህሌት። ካምል ወካፊ ክድመት ረክብ ሀላ። ካብ ከባቢኡ ብምሉኡ፣ ምሉእ ብምሉእ ዝሕከመሉን ምሉእ ብምሉእ መጥባሕቲ ዝግበረሉን ተሰሪሕሉ እዩ። ከበር ማያት ከሞም ዓባይ ስሜታ ዓቢ ኣናፊራ ዓጌታ። እምበል እሊ ናይ ሕኩመት መአሰሳት እግል ሸዐብ ክድመት ለለህይብ ነአይሽ መአሰሳት ከደማት ህለ። እለን መአሰሳት እለን መንበረ ሸዐብ እግል ትስኔ ጅህደን ብዙሕ ዋዲ ህለያ። እትሊ ለሐልፋ ወክድ እግል ዐቢ ከዛን እብ ደበት እግል ኢልትደፈን ሰለስ ነአይሽ ከዛናት ሸቃ። አዜ ተቅይር እግል ለአምጽእ ንታከዩ ለህሌና፣ እትሊ ደዋዬሕ ልትሸቄ ወቅሩብ ተማም ለሀላ ከዛን ጋሕቴላይ ቱ። እሊ ህዬ እትለ ምዴርየት እንዴ ኢገብእ፣ እሊ አስክ ባጽዕ ለልትመደድ ጋድሞታት እንዴ አስታ፣ ሸዐብ መትነፈዓይ እግል ልግባእ ወእግልነ በይኑ እንዴ ኢገብእ፣ እግል ኩሉ እግል ልግባእ ሰእየት ብነ። መንጠቀት ትጃረት አው መንጠቀት ሰናዐት ንኤረትርያ እግል ትግባእ ዐለ መስተወ ኤረትርያ ሰኔት ተ። ለአነ ምን ዲበ መንጠቀት ምግብ ተ። እንሳን ሸሪካ እንደ ወደ ዲብ ግንዳዕ ስክ አስመረ እግል ሰድር ቅርበት እግሉ መዋሰላት ወምን አስመራመ ባጽዕ እግል ሰድር ካርጅ እግል ሰድር ምጋብ አንገብእ ግንዳዕ ለቀርበት መዲነት ተ። ሐተ አብ ከርሀበተ ወሐተ አብ ማይ ግንዳዕ ኩላ ማይ ተ። ካልኣይት ግንዳዕ ትጃረት አዜ ወንርኢ ምነ ዘመን ብዲር ለዐለ ግንዳዕ ዮመት ርኸስ ናይ ግንዳዕ ወንርኢ 50 60 ርኸስ ዐለ ዲብ ግንዳዕ ዮመት አክሰር ምን 400 ርክሰት ሐቆ ሕርየት ህለ። አክሰር ምን 400 ርክሰት ህለ። ሸሪካት ልቡሉ ዲብ ግንዳዕ ዐላኒ። ሐተ በርሙታ ልቡሉ ዐላ። ዮም ስስ ሰብዕ ሸሪከት ዲብ ግንዳዕ ዐላ መስተዋ ጋብአት ህለየ። አምሱይ እንዴ ንትአከብ ቅብላት አድሕድ ንትገሴ፣ እት ንሰሐቅ ወንዳግም አርድ እሉ ነማሴ፣ ካቢቦ ሰልባቲ ቅርብካክ መካከይቶ። እትለ ምዴርየት ብኑይ ለሀላ ከዛናት ወምስሉ ለልትጻበጥ ዐቂብ ማይ ወትርበት ማይ ከርስ እግል ልትጀር ወድወ ለህለው ካድም እብ ቀሎ ቀሎ ኢልትርኤ። አስክ እላ ዲብ ድዋራት እምባትካላ ነፋሲት ወማይ ሐባር ወዐለ ዓይሳ ለትሸቀው ነአይሽ ከዛናት ዲብ ዐማር ጀራዲን ፍገሪት ትትርኤ ምኖም ሰበት ህሌት፣ እት ለተርፈ እዳራት ደዋይሕ እግሉ ለምስል ወራታት እግል ልግበእ እንቡት ህለ። ልዕሊ 13 ጀግዳም ነቲ ዓብዪ ጀግዳም ሓገዝ ወይ ከዓ መከላኸሊ ናይቲ ከባቢታት ናይቲ ስንጭሮ ክኸውን ዝኽእል ዳርጋ ዓበይቲ ጀግዳማት ተሰሪሐን ኣለዋ። እቲ ዝዓበየ ለውጢ ከምፅእ ዝኽእል ኢልና ንፅበዮ። እትሊ ለሐልፋ ወክድ እግል ዐቢ ከዛን እብ ደበት እግል ኢልትደፈን ሰለስ ነአይሽ ከዛናት ሸቃ። አዜ ተቅይር እግል ለአምጽእ ንታከዩ ለህሌና፣ እትሊ ደዋይሕ ልትሸቄ ወቅሩብ ተማም ለሀላ ከዛን ጋሕቴላይ ቱ። ባጽዕ ዝርከብ ይኹን ዋላ ካልእ ተጠቃማይ ናይዚ ማይ እዚ ክኸውን ዝኽእል እዩ። ብሕርሻ ስኽፍታ ክህልወና ኣይክእልን እዩ። እቲ ዘሎና ኣገላግል እውን ነዚ ህዝቢ እዚ ብዘሎ ጥራይ ዘይኮነስ ንካልእ ህዝብታት ኣሳታፊ ክኸውን ተስፋ ዘለዎ ዓቢ ዲጋ ኣብዚ ቦታ ናይ ይስራሕ ኣሎ ማለት እዩ። እዚ ኩሉ ሩባታት ኣንፊ ሩባ ዘሎ ግራውቲ ጽቡቕ ኣሎ። ጽቡቕ ጀራዲን እውን ኣለዎ። ኣብ ጀርዲን ብወገን ሕርሻ ዝወሃቦ ትምህርቲ። ኩሉ መሓዛት ከረዐ ምን ገብእ ወአድብር ካረረ ምን ገብእ ፍገሪት ብእቱ። ኩሉ ጀራዲን ወሐርስ ሰኒ ሀላ። እብ ውዛረት ሐርስ እት ኩሉ መጃላት ክም ተዋብ ንዋይ፣ ንህብ ወብዕድ ምህሮ ልትሀየብ ሸዐብ ህዬ መትነፈዓይ ጋብእ ሀላ። ዘብልዕ ግራት ክህልዎ ዘለዎ ሰብ ኢኻ ትህቦ። ስለዚ ንኸምኡ ስለ ዝኾነ ደሓን እዩ። ከኒሰት ኣምና ተኽለ መስናዕ ጥጎሮ ምታር ደብር ሓሊብ ሼኽ ስዒድ ወጋድማ ሼኽ ዕማር ኣኽብር ጥልያን ከንሺሉ ኣስተስዮኒ ምዕማን ትቀደሙ ንትኣኸር ግን ዳዕና ቀብለክ። እት ወራት ሐርስ ምን እንርኤ ለምድር አድብር ወዐነክል ለበዝሐ ዲብ ምንማቱ ወገሌሁ ዲብ ሕዝዐት ወጠን ምንመ አታ፣ እት ድዋራት መትከል አቤት ለሀላ ዝያድ 700 ሄክታር፣ እት ዐሹመ እብ ዐግምት ለሰቴ ጋድሞታት ዝያድ 150 ሄክታር፣ እት ድዋራት ሻባሕ ለልትሐረስ ዝያድ 750 ሄክታር ወዲብ ድዋራት ጋሕቴላይ ለሀላ፣ አስክ እለ ዲብ መናፍዕ ሐርስ ለኢወዐለ ጋድሞታት ርሒብ ሰበት መልክ፣ እለ ምዴርየት እለ ኖሰ እንዴ ቀድረት ዲብ ዕሙማይ እተይ ወጠን ዶር ዐቢ እግል ለህሌ እግለ ቀድር። ግንዳዕ ዲባ ትወለድኩ፣ እክለ እንዴ እበልዕ ወማይ አሰቲ ዐቤኩ። ብመስኖኣዊ ዝሰርሕ ሕርሻታት ኣለና። ኣብ ሻባሕ፣ መትከል ኣብየት፣ ዓዲ ሹማ። እዚ ቦታታት እዚ ዳርጋ ናይ 1400 ስኩዌር ሜትር፣ ትርብዒት ሜትር ኣለና ማለት እዩ። ወይ ከኣ ብጽምዲ ገለ ክንርእዮ እንከለና። እብ መስኖ ለፈሬ ሐርስ ሀላ። እት ሸባሕ መትከል ዕቤት ወዐድ ሹመ ዝያድ 1400 ሄክታር ለገብእ እርድ ሐርስ ቱ። እሊ ለምን ከበሳ ለመጽእ ወሓይዝ እቡ ሰቴ። ምስል እሊ አዜ ሽቁይ ለሀላ ከዛን ሐቆማ እብ መስኖ ተሓበራ እት ደማነት ነብራ ዶር ዐቢ እግል ለህሌ እግሉ ቱ። ናይ ምርግጋጽ ኣብ ዓቢ ተስፋ፣ ኣብዚ ቀረባ ግዜ ወይ ኣብዚ ቀረባ ዓመታት ዕድል ዘሎና ከባቢታት ስለ ዝኾንና ተጠቀምቲ ናቱ ክንከውን ወይ ክኸውን እዚ ህዝቢ እዚ ሓደ ካብቲ ትጽቢትና ይኸውን ማለት እዩ። እብ ጀርፍ ሻባሕ መትከል እቤት ፍግረት ለትትበል ናይ ትጃረት ናይ ጥልያን ለዐለት ከረ ደማስ፣ ክምሰሉመ እዘ ለዐራ ሕርየት መትከል እቤት አሹመ ማርያም ጋሶት፣ ክምሰሉ ለጀራዲን ድማና ወገለባ ካሰተን ምን እምዔመ እንደ በጋስካ፣ እትሊ ቅሩብ ዲብ ፈሮብየት ለለ ለጀራዲን እቡ ለአሓዝ ማይ እት ክመሙ ምልኡ ምን መዳረበ እስክ መብዐረዛ ጀራዲን። ከግንዳዕ እብ ሕጭር ለቤላ፣ ያኒ እርድ ዝራዓት ወእርድ ረዓይ ወእርድ ክስበ ዝራዕየት ዲበ ለቀድራ። ዲብ ሐዋሌና ፔቸይ መራራ ለትበሀል ሐቴ ምነ ምን እለ ናይ ግርመት ግንዳዕ ወኬን ለግሩም ለገብአ አማክን አስክ ፍልፍል ሰለሙነ ለትበሀል ኩሉ እሊ ለአራዲ ለከስበት ኩለ ጀራዲን ለወደው ዲበ ወእብ ጀራዲን ለትትአመር ወአስክ ናይ ቡን ወብዕድ ለገአት፣ ምን ትብል ፍሬ ለመጽእ ጋራት እንዴ ገአ ዲቡ፣ ዲብ ለአማክን እሊ ኩሉ ጥልያን ሳክነ ዲብ ዐለ። ወጥልያን ዲቡ ጀራዲን ወዴት ዲቡ ወምርት በህል ዐለ ኮንሰሲዮኒታት ወለ ማድሪ ኬዳ እንዴ ወደው ኦሮታ ከናዩ ለአምር ዲብ ዐለ። في النهاية الحمد لله بعد طلوع الثورة وبعد ظهورها እሊ አምር እሊ እንዴ ተረተበ ወአዜ ዮመቴ እግል ሰብኡ ወእግል ዐዱ ገብአ። ማየት ከሞም ለራኪ ግንዳዕ ዲባ ትወለድኩ፣ እክለ እንዴ እበልዕ ወማየት ሰቲ ዐቤኩ። ምዴርየት ግንዳዕ ክልኤ ከረም ለረክብ ሌጠ እንዴ ኢትገብእ፣ ምን አውሎታት ምግብ ወግብለት ለለውሕዞ ወሓይዝ ሰበት ለሐልፎ እበ፣ እብ መጥወዪ ትራዕ ወዐግምት እንዴ ወዴካ፣ ምን ሐቴ ኢነት ወለዐል እተይ እግል ልትረከብ ምኑ ለቀድር ሐርስ ብተ። ብናይ ባሕሪ ዝስራሕ ወይ ከዓ ዝሕረስ ቃጽዖታት ኣሎ። እዚ ቃጽዖታት እዚ እውን፣ እብ ዝላም አውል ለልትሐረስ ግራህ ሀላ። ክልኤ ሒን ሰበት ብነ እት ሒን ከረም ከበሳ እብ ወሓይዝ ወእት ሒን አውል ህዬ እብ ዝላም አውል ሰበት ልትሐረስ እተይ ሰኒ ለህይብ ሀላ እግል ኒበል እንቀድር። ሕርሻታት ወይ ከዓ ጽዕታት ኣሎ ማለት እዩ። ዲብ ሸህር 1 ወ2 ወ3 እግል ኖሱ ጊመት ኢትረፍዕን ምን እብለከ ሐሰት ብዳይት አባጥሕ። ጊመት ነሃየት እትሎም ክልኦት ሸህር ሰለስ ሸህር ኢትረፍዕን ጊመት። ምን ሐመልማል ክል ዶለተ ላብሰት ተ። ወክል ዶል ጊመት ሐቆለት ህዬን ዘልም። ከረም ከበሳ ክትመጽእ ምስል ከበሳ ትደልም። ወከረም አው ናይ ቀላቅል ወጋድሞታት ክትመጽእ ከማን ምስሉ ትደልም። እዘን ዲብለ ሐልፈ ወቅት ኖሱ ሐጋይ ናይ ግንዳዕ ኢልትአመር። አሚነትና ባጽዕ ለዐባይ ባሕራ ዕዛል ግልሒል ፋይ ገበይ። ዐማር ጀራዲን ዎሮ ምነ ክም ዕላመት ምዴርየት ግንዳዕ እግል ልትነሰእ ለቀድር ወራት ቱ። እብ ፍንቱይ ምን መደት እስትዕማር ጥልያን እንደ አንበተ፣ እት ድዋራት ማይ ሐባር፣ ሰለሙና፣ እምባትከላ ወድዋራት መዲነት ግንዳዕ ለተዐመር ለዐላ ወለተዐመር ለሀለ ጀራዲን ህዬ ዕላመት ምዴርየት ግንዳዕ ቱ። እትለ ምዴርየት ለሀላ መሓዛት ማይ ካፊ ሰበት ቡ፣ ምን መደት ሕርየት ዐማር ጀራዲን ዲብ ልርሕብ ገይስ ዲ ሀላ፣ እትሊ ወክድ ጎና ሰእየት ለተህይብ ደረጀት ባጽሕ ህላ። ምዴርየት ግንዳዕ ዲብ ፍንጌ መዳይን አስመረ ወባጽዕ ሰበት ህሌት ወእስትራቲጅያይ አግቡይ ሰበት ለሐልፍ እበ፣ እት ሀወኖት አስዋቅ ወወጀዶት ከድረዋት ክምሰል ዒን ትትርኤ። እግለ እንዴ እበሊዕ ወማይ አሰቲ ዐቤቱ ታፈትሐቱ። ኣብዚ ናይ ምዕማር ሰፊሕ ናይ ኮንቸስነት ብዕድ ናይ ጀራዲን ቱ። እትሊ ባካት ክም አራንሺ፣ መንደሪን ወለይሙን ወብዕድ ኩሉ ጅንስ ፈዋኪህ ብቅል ፈሬ። እትሊ ወክድ እሊ ክም ከራ፣ መሕሙድ፣ ረመዳን ወድውል ሀለው። ተጅርበት ማንጉስ አስክ 30,000 ዕጨት ሻትላም ህለው። ናይ ማይ ፈርሀት ሰበት አለቡ፣ እት ግብለት ወቅብለት ሰሜናዊ ባሕሪ ጀራዲን እግል ልግበእ እቱ ቀድር። እትሊ ለኢበቅል ይህላ። ምስቲ ዘለዉ ሩባታት ናይ ማይ ባይታ ስለ ዝኾነ፣ ሰሜናዊ ባሕርን ኣብ ደቡባዊ ባሕርን ዝተፈላለየ ኮንቸስነታት እዩ ዘለና። ናይ ቡን፣ ናይ ጌሶ፣ ከምኡ ኸዓ ኮሚደረ፣ ጉዕ በርበረ ወዘተ ዱባ ኣብዚ ከባቢ ዘይበቅል የለን። ዲብ መሓዘት ከሞም ምን ባካት ናይ ሖጺት ምዛምባትና አስክ አክር ዶገለ ለመሓዝ ለትባጽሕ እብል መሓዝ ለዐቢ ማየት ከሞም ለዓሉ ልትበል ሀለ ተሓቱ እብ ፈናተ አስማይ ልትሰሜ። ዲብ አጅፍሩ ብዙሕ ጀራዲን ሀላ ዜማ። ትርበት ለናይ ግንዳዕ አሐስን ትርበት አው ከስበት ትርበት ተ። ለዘርአካሁ ዲበ በቅል። አስሉ እንደ ትከበተቱ ተአበቅሉ ወተፈርዩ ዲብ ደረጀት ተበጽሑ። እግል አይ እት ወጀዶት ሐሊብ ወስጋ ዶል እንርኤ ህዬ፣ ምስል ለሀለ እግለ ውልዋል ሰኒ ወእግል ተዋብ ለልአትናይት ምዴርየት ክምሰልተ ልትአመር። ገሌ ስካን ለባካት እግል ኖሶም ለገብእ ንዋይ ሑድ ምንመ ተውቦ፣ ምስል ለሀለ ጀራዲን ዲብ ወጀዶት አክደር ሰዐር ወጀራዲን እግል ተዋብ ሐ ሐሊብ ሕሩይ ድዋራት ክምሰልቱ መኤምረት ሸርሖ። ሎም አዜ ሐ ሐሊብ እንደ ተውበው እብ መሕበር ኩምኩማም ለህለው ሐረስቶት ዲብ ወጀዶት ሐሊብ ወስጋ ዶር እግል ለህሌ እግሎም ዲብ ሰእየት ለተህይብ ደረጀት ክምሰል ሀለው ለሓኩ። ብዛዕባ ናይ ወሃብቲ ጸባ ክሳብ ልዕሊ 34 ውልቀ ሰባት ወይ ከዓ 50 ዝኾኑ ውልቀ ሰባት ከብቲ ዘፍርዩ ወሃብቲ። እብ ሰበት መተውበት ሐ ሐሊብ ምን እንርኤ ዝያድ 50 ለገብኦ መሕበር ወመተውበት ሐ ሐሊብ ህለው። እሎም እብ መሕበር ኩምኩማም ህለው። ናይ ጀራዲን መሕበር እግል ልውደው ጎማት ጋብአት ምስሎም ህሌት። ወእብሊ መሕበር እንዴ ወደው ኖሶም እግል ልቅደሮ ወምጅተማዕ እግል ልንፍዖ ቱ ለህደፍ። ሕሱር ባይታ ንክግበረሎም ጻዕርታት እዩ ይካየድ ዘሎ። በዲብ እሊ ባካት እሊ እብ ደረጀት ወጠን ቀረርት ለህሌት ሕዝዐት ወለትመልኮ ለትፈናተ ጅንስ አትክል እሊ ባካት እሊ ዲብ አንስሶት ንህብ ወፍገሪት መዓር ምህም ቱ። እትሊ መጃል ገብእ ለሀለ ወራታት ዝያድ እብ ዕልማይ ገበይ ገብአ ምን ገብእ፣ እት መናበረት መዋጥኒን ለከልቆ ፍታሕ እብ ቀለቆ ለኢልትርኤ። ልክዕ ከምዚ ናይ ሰሜናዊ ቀይሕ ባሕሪ እዚ ሰሎሙና ዘሎ ልክዕ ማዕረ ሓዚእዎ ኣሎ እዚ ቦታ እዚ። ኣዝዩ ከዓ ውፅኢታዊ ኮይኑ ኣሎ። ምክንያቱስ ከምዛ ንሪኣ ዘለና ኣብዛ ወቅትስ ማይ ሓያል ክረምቲ እዩ ዘሎ። ከምኡ ስለ ዝኾነ ከዓ ዝዓንበበ ገረብ የለን። ተሓዚኡ ስለ ዘሎ። አክል ሕድ ክም ሰሜናዊ ባሕሪ እሊ ባክ እሊመ ሕዙዕ ሀላ። ወእብሊ ፍገሪት ሰኔት እንረክብ ምኑ ህሌና። ሰበቡ ህዬ ንዋይ ሰበት ኢለአተቱ ለንህብ ምን ዕንቦባ እሊ ሰዐር ትትነፈዕ ህሌት። እብ ውዛረት ሐርስ ለትነስአት ምስዳር እት ወክድ ሐጪር ብዝሓም መፍርየት ንህብ ወብዙሕ ዕሽል ንህብ ልትርአ ሀላ። ሸዐብና መዓር ክም ምራዱ ክም ረክብ ሸክ አለብዬ። ከም ተዓገበ ሕጂ ጥርጥር የብለን። ምክንያቱ ትግምቶ እንድያ ክንደይ ብዙሕ ቆፎታት ኣለዎ ብግምት ናይ ነፍሲ ወከፍካ ገለ ገምጋም ትህብ እንድያ። እንተ ደኣ ወርሓዊ ኣፍሪስ ንሃገር ኣይኮነስ ንሰደት ከም ንበቅዕ ጥርጥር ዝበሃል የለን ማለት እዩ። ኣብ ስራሕ ብዝኾነ ኣብ መበል ካልኣይ ዓመተይ እንደ ዘለኹ፣ እቲ ተመክሮስ ብዝኾነ ኩሉ እቲ ናይ ንህቢ ፈሊጥናዮ ኢና። ተጅርበት ናይ ተዋብ ንህብ ክላ አዘ ጻብጣማ ህሌና። እትለን ሰለስ ሰነት ህዬ ተጅርበት ዐባይ ራክባም ህሌና ዝያድ እግል ንወቅሉ እግል ንክደም ቱ። ካልኣይ ዓመትና ሕጂ ንዝቕጽል ከኣኒ ብዝያዳ እቲ ተመክሮና ክነማዕብሎ ከኣኒ ኣብ ተስፋ ኢና ማለት እዩ። ኣብዚ ኣከባቢና መፍረ ናይ ንህብ ኣሎ። እዚ ዞባ እዚ ክሳብ 103 ሄክታር ኣብ ሕሩም ሃገራዊ ሕዛእቲ ስለ ዝኣተወ፣ ንጥሪት ይኹን ንሕርሻ ምቹእነት ብዙሕ። እትሊ ድዋርና ተዋብ ንህብ ሀላ። እትላ ምዴርየት ዝያድ 103 ሄክታር ቀትራ ሰበት ገብአት፣ እግል ንዋይ ወሐርስ ውጡይ ሰበት ኢኮን፣ እግል ተዋብ ንህብ ውጡይ ሰበት ገብአት፣ ድዋራት ጽርግያ ምን ገብእ ወአበራ ምን ጽርግያ ዝያድ 2500 ቀፎ ንህብ ሀላ። እሊ ህዬ ተጠውር ወተቅይር ለአመጽእ ሀላ። ሓይሊ እንዳበለ ይኸይድ ኣሎ። እዚ እውን ኣብ ጽቡቕ ኩነታት ዝግስግስ ዘሎ እዩ። አተሙም ለባ አኽያሩ ደብር ሙቃዕ ነጋሪ ኢልትነሴ መጃሩ። ምዴርየት ግንዳዕ ለረሓባት ሕዝዓት ወእብ ፍንቱይ ዲብ ድዋራት ደብረ ቢዜን፣ ደንጎሎ ወሰሉማ ለገብእ ዐቂብ ወመራዕየት ጠቢዐት እብ ዓመት ዲብ ዐቂብ ሐይዋን ከደን ወዓጮይ እብ ፍንቱይ እት ብዝሔ ወመትፈናታይ ጠቢዐት ተቅዪር መጽእ እለ። እሊ ፈድለ እት መዋጥኒን ወስካን ለምዴርየት ለገብአት ፋዝዖት ወደርስ ክምሰል ትረከበ ስካን ወመስኡሊን ምዴርየት ሸርሖ። ማየከሞም ለራኪ ግንዳዕ ዲባ ትወለድኩ፣ እክለ እንዴ እበሊዕ ወማየ ሰቲ ዐቤኩ። ሐዜ ዲብ እሊ ወቅት እሊ እብ ፍንቱይ ዲብለ ምዴርያትና አብዝሕ ምነ ሕሩም ሕዝዐት እንዴ ትበሀላ እብ ሕኩመት ተሐበረ ሀላ። አዜ እትሊ ወቅት እሊ ለዕጨይ ወለ ግርመት እግል ለአቅብል ወእግል ዕጨይ አልፍ ቃልታ ዲብሊ ወቅት ልትርኤ። ምን አምር ለዘላይም ወለ ከረም ከመ ለትሐዜ ሰዱይ ሀለ እንዲኮኒ እግል ልስኔ ቀድር። እሊ ሰለሞና ፍሸይ፣ ሰለሞና ሌኒ ሐዲቀት ለመስል፣ ዲብ ኤሪትራ ምን ክል መንጠቀት ለፈሪደት፣ እብ አርወሐታ ለህሌት፣ ወእብ ታሪከ ለህሌት፣ ወእብ አክደራ ለህሌት፣ ወእብ ሰኔተ ለህሌት፣ እለ መንጠቀትና ገንዳ ፍሸይ ሰለሞና። ካልእ ምነ ሲያሐት ወምነ ታሪክ አሳር ለትገንዳ ዐለ። ግንባር ዐቢ ህለ። ምን ዐዲ ረአሱ እንዴ ሰበትከ፣ ለኸጥ ምሉእ እብ ገሓያት፣ እብ ሐመልማስክ፣ ድፋዕ ከረን በጽሕ ለኸጥ እሊ ሽእ ሱርቱ። ሕምብራሁ አው በዋቡ፣ እለ በዋበት ናይ ገንዳ ሐመልማል። ኸጥ ዐሪድ፣ ኸጥ ዐሪድ ናይ ታሪክ ልብ ዲቡ፣ ወዐጭምር ልብ ዲቡ፣ ወታሪክ ልብ ዲቡ፣ ድፋዕ ናይ ገንዳዕት ምን ዐዲ ረአሱ፣ እብ ገሓት እንዴ አበልከ፣ እብ ሐመልማል እንዴ አበልከ፣ እብ ገሓት እንዴ አበልከ፣ ኩሉ ኸጥ እሊ ድፋዕ ወታሪክ ልብ ዲቡ ቱ። ሕሩም ሃገራዊ ሕዛእቲ ካብ ዝሕዛእ ክሳብ እዚኣ ሰዓት እዚኣ ብዕቱብ ተሰርሐሉ ክልተ ዓመት ኮይኑ ስለ ዘሎ ጽቡቕ ለውጢ ምጽኡ ኣሎ። ኣብ እንስሳ ዝገዳም ናትና እውን ዝተፈላለየ ዘይረኣያ ዝነበረ። እለ ሕዛዐት ምን ትትቀረር ሰለስ ሰነት ዋድየት ህሌት። እት ኩሉ ምን ሐይዋን ከደን ልግባእ እት ብቅል ወዕጨይ ተቅይር እምጽእት ህሌት። ባዲ ለዐለ ሐይዋናት ኩሉ አቅበላ። ሸዐብ ህዬ መንፈዐታ ሰበት አመረ ኖሱ ለዐቅባ ሀላ። ክም ዔማት ስያሐት እንዴ ገብአት እግል ትክደም ትቀድር። ብህዝብን ሰራዊትን መንግስትን ዝግበር ዘሎ ጻዕሪ ብኡ ሓደ ዓቢ ዝኾነ ቱሪዝማዊ ለውጢ ናይቲ በጻሕቲ ክገብር ዝኽእል ከባቢታት ምዃኑ፣ እዚ ኸኣ ሓደ ሃብቲ ነቲ ኣከባቢታት እዩ ማለት እዩ። አርድ ዓጋሙ ዓይ ሰፍለልና ካልእ ፈሊ። ግንዳዕ እበ እግል ተውብ ርዝቅ ሐሬስ፣ ስያሐት ወርዝቅ ጠቢዐት፣ እብ መካሪተ ወእስትራትጅየተ ምስል ለእብ ሕኩመት ምዱድ እግላ ለሀላ ከደማት፣ እብለ ዲበ ምዴርየት ገብእ ለሀላ ወራታት ዐማር ወብኑይ ለሀላ ነኣይሽ ሸሪካት ዝያድ ኩሉ ህዬ፣ እብ ሸዐብ ወሕኩመት ገብእ ለሀላ ወራታት ዐቂብ ማይ ወትርበት ግንዳዕ ሐቴ ምነ እብ ሸፋግ ለልትጠወረ መዳይን ወምዴርየት ክምሰልተ እኩድ ቱ። እብሊ ስካን እሊ ባካት እሊ እምበል ሕላለ ከድመው ምን ገብእ ዲብለ ልትሐዜ ለሀላ መትቀዳም እት ለሐጭረ ወክድ እግል ልብጸሖ ክምሰልቱ ልትአከድ እግልከ። ኣማ ኒኒ መንግስቲ ገይኒ ግዳ ኒኒ ዓዱ ዕንደም ባኮ ነሊ ይግርዕን እንቲ ነሊ ወይን ዑካ ነሊ ወይን ነሊ በኪቴን በኪቴን ሂናት ኣሊ። እብ ሕኩመትነ ገብእ እግልነ ለሀለ ከደማት ነአስተፊድ ምኑ ሀሌነ። ሕኩመትነ ዝያድ ወደ እግልነ ማመ ሀሌት፣ ለእግሉ ትወደ እግልነ ሀሌት እግል ንራዕዩ ወእግል ንሓፍዙ ብነ። ውሕደትነ እግል ንዕቀብ ወሕድ እግል ንሕቀፍ ብነ። እሊ እብ ለሀይ ይመጽእ ፈድል እስትሽሃድ ማጽእ ቱ። ፈይቴኒ ሌል ኣለ ረሕመቱ። ኣወል ኣወል ላኪን ስዉእ ኑማ፣ ስዉእ ኣባ፣ ስዉእ በረሊክንኩ ኣለ ረሕመት ንልሰኒ። እሊ እንስሃር እሊ እግል ለስተምር ወለተካቱፎም እግል ለስተምር ወለ ውሕደቶም እግል ተስተምር እብል ለእፋነዮም እብል ኣነ። ለአነሁ አለ ሽእ ፍንጎ ኩሎም እንደ አተው ከመ ለበዲር እስትዕማር ለወድዮ ለዐላ ለአፈላላይ ለዐላ ወለ ዐለ አነሁ ቅብብ ሕድ ለዐላ እሉ ዐለ አነሁ አልሐምድለ አወል ወቀብለ ኩሉ ሸይ ምን ሕርየት መጽአት እሊ ጃንብ እሊ አንዐደመ፣ አንዐደመ። ለአነሁ ለዓምል ለህርሶ ለዐላ በተከ ማዕነቱ። አዘ ሐቆሁ እንደ ዘይድ መጽአ፣ ብልዓክስ እንደ ሰኒ መጽአ። ፈእለ ዐለ አነሁ እግል ለስተምሮ ዲበ ወእግል ለዋስሎ ዲበ ወምስል እግል ለተካቱፎም እግል ለርኡ እብል ለእፋነዮም ወረቢ እንሻለ ዝያደት ለህበና። ቱ ኢተረድነ ምን ገብእ፣ ለእግሉ ራክባም ሀሌነ ሰርገል ረአስ ቀደም ኢልሄርር እብል ለአትፋኔ። ወሕደትነ፣ ወሕደትነ፣ ወሕደትነ ሌጠ። ኣብዚ ኣከባቢና እዚ ኣብ ናይ ሕርሻዊ መዳይ ክመጽእ ዝኽእል ለውጢ፣ ብፍላይ ኣብ ናይ ውሕስነት ናይ እትሊ ድዋራት እት ሐርስ ወእብ ፍንቱይ ደማነት ነብራ ተቅይር ትሩድ እግል ልምጸእ ክምሰልቱ ልትርኤከ። እብ ፍንቱይ ሸዐብ እሊ ልትሸቀ ለሀላ ከዛን ጋሕቴላይ እት መንበረቱ ተቅይር እግል ለአምጽእ እግሉ ክምሰልቱ ሰእየት ቡ። ሰእየት እበና እንዴ ኢትገብእ ዱሉይ ቱ እግል ልቅደም። ዝያድ ኩሉ ማይ ሐቆ ኢትከዘነ ሐርስ ኢህለ። ሓደ ለውጢ ናይ መነባብሮ ከምጽእ፣ ልዕሊ ኩሉ ማይ እንተዘይተዓቀበ ሕርሻ ክህሉ ይክእል እዩ። ወማያት ከሞም ለዓባይ ስሜተ። ማያት ከሞም ለራኪ ግንዳዕ ዲባ ትወለድኩ፣ እክለ እንዴ እበልዕ ወማያት ሰቲ ዐቤኩ።